ມາເບິ່ງຄົນຈີນໃນອາຟຣິກາໃຕ້ ເພິ່ນໄປທຳມາຫາກິນ ໄປແລກໆກໍດີຢູ່ ແຕ່ຫຼາຍປີມັນກໍສ້າງບັນຫາກັນ. ຄົນດີກໍມີ ຄົນບໍ່ດີກໍລັກຂະໂມຍ ສ້າງຄວາມເດືອດຮ້ອນໃຫ້ເຈົ້າຂອງປະເທດ. ລັດຖະບານເຂົາທົນບໍ່ໄດ້ ເຂົາກໍເລີຍໃຫ້ອອກພາຍໃນ 24 ຊົ່ວໂມງ. ຕັ້ງໂຕກັນບໍ່ທັນ ໜີກັນຫົວສຸກຫົວສົນ. ຂ້ອຍລະກາບຫົວໃຈລັດຖະບານຂອງປະເທດເຂົາ ຮັກປະຊາຊົນເປັນທີ່ໜຶ່ງ. ກັບມາເບິ່ງບ້ານເຮົາດູ ທັງໆທີ່ຮູ້ວ່າພວກມັນເປັນມິດສາຊີບ ທຳງານສີເທົາ ເຂົ້າມາເປັນໂຈນຂະໂມຍ ສ້າງຄວາມເດືອດຮ້ອນໃຫ້ຄົນໄທຢູ່ ກະຍັງຢາກໃຫ້ພວກມັນເຂົ້າມາແທ້. ຖ້າປະຊາຊົນໄທບໍ່ເຂັ້ມແຂງ ຂ້ອຍເຊື່ອວ່າພວກເຈົ້າຊິຕ້ອງເປີດດ່ານໃຫ້ພວກມັນເຂົ້າມາແຍ່ງອາຊີບ ເຂົ້າມາກໍ່ຄວາມວຸ່ນວາຍໃຫ້ກັບຄົນໄທແລ້ວ.